ܛܝܢܐ ܗܘܐ ܠܗ، ܥܕܬܐ ܬܠܚ ܠܗ. ܥܕܬܐ ܬܠܚ ܠܗ مثلا، ܬܪܝ ܫܢ̈ܐ ܬܠܬܐ ܗܘܐ ܠܗ ܒܢܝܐ ܛܠܢ ܪܒܝ ܣܪܟܝܣ ܐܟܐ ܓܢ ܥܕܬܐ ܗܡ ܐܠܗܐ ܝܗܒܠ ܠܗ، ܥܕܬܐ ܕܡܪܝܡ ܥܬܪܐ. ܥܕܬܐ ܕܡܪܝܡ ܥܬܪܐ. ܘܝܥܢܝ ܡܬܐ قديم قديم، ܝܥܢܝ ܣܒܐ ܣܒܝ ܗܘܐ ܠܗ ܥܝܫܐ ܐܟܐ. ܒܠܐ أول شي ܒܢܐ ܠܗ ܛܠܢ ܒܬ̈ܐ، 10 ܒܬ̈ܐ ܩܡ ܒܢܐ ܠܗܘܢ، ܘܐܠܗܐ ܒܝܗܒܠ ܠܗ ܡܪܝ ܒܫܡܝܐ ܪܒܝ ܣܪܟܝܣ ܐܟܐ ܓܢ. ܘܡܣܐ ܠܗ ܡܝ̈ܐ ܛܠܢ ܘمولدة ܘܙܒܢܐ ܟܘܣܪ ܘܐܢܝ نازحين ܘܐܢܝ اسم موصل، ܐܢܝ ܗܡ ܓܝܗܒܠ ܠܗ ܗܝܪܬܐ، ܫܟܪܚ ܠܗ ܪܒܐ ܪܒܐ، ܘܐܠܗܐ ܝܗܒܠ ܠܗ ܒܐܪܒܥ ܫܡܝܐ، ܘܡܡܢܘܢܐ ܝܘܚ، ممنون ܪܒܐ ܪܒܐ ܡܢܗ. ܐܚܢܝ ܪܒܐ ܪܒܐ ܟܐ ܫܟܪܚ ܠܗ ܘܓܢ ܕܝܕܗ ܒܣܡܐ ܘܐܠܗܐ ܝܗܒܠ ܠܗ صحة وعافية ܘܐܚܢܝ ܡܡܢܘܢܐ ܝܘܚ ܡܢ ܕܝܕܗ، ܘܗܘܐ ܠܢ ܓܘ ܒܬܐ ܕܥܦܪܐ، ܠܐ ܝܠܗ ܝܘܡܐ ܥܦܪܐ ܫܦܝ ܗܘܐ ܒܪܫܢ، ܗܡ ܒܢܐ ܠܗ ܛܠܢ ܒܬܐ ܕܨܒܐ ܘܫܟܝܪܐ ܫܡܘܟ ܝܐ ܡܪܝܐ ܐܠܗܐ، ܘܡܣܐ ܠܗ ܛܠܢ ܡܝ̈ܐ، مشروع ܕܡܝ̈ܐ ܘمولدة ܘܒܬ̈ܐ ܒܢܐ ܠܗ ܛܠܢ ܘܟܐ ܫܟܪܚ ܠܗ ܪܒܝ ܣܪܓܝܣ ܐܓܐ، ܘܐܢ شاء الله ܐܠܗܐ ܗܪ ܕܗܘ ܨܚ ܛܠܢ ܗܠ ܕܝܠܗ ܕܘܢܝܐ ܠܡܬܒܬܐ. ܐܝ ܕܝܠܗ ܐܘܢ ܘܝܙܐ ܠܗ ܟܘ ܒܪܢܫܐ ܬܐ ܣܘܪܝܐ ܠܐ ܝܠܗ ܘܝܙܐ ܠܗ ܓܘ عراق. ܣܘܪܝܐ ܕعراق ܪܒܐ ܦܝܫ ܠܗܘܢ مرتاحين ܒܣ ܪܒܝ ܣܪܓܝܣ ܐܓܐ، ܘܐܚܢܝ ܪܒܐ ܪܒܐ ܟܐ ܫܟܪܚ ܠܗ ܘܐܠܗܐ ܝܗܒܠ ܠܗ صحة وعافية، ܘܐܢ شاء الله ܚܝ̈ܐ ܕܝܕܗ ܡܝܪܚ ܠܗܘܢ ܬܐ ܣܘܪܝܐ ܘܪܒܐ ܦܝܫ ܠܗܘܢ مرتاح ܒܝܬ ܕܝܕܗ ܘܟܠܗ ܟܐ ܫܟܪܝ ܠܗ ܟܠܗ ܣܘܪܝܐ. ܐܗܐ ܘܟܕ ܦܝܫ ܠܗܘܢ ܒܢܝܐ 10 ܒܬܘܬ̈ܐ ܘܬܓܒܪܬܐ ܕܐܚܪ̈ܢܐ، ܘܦܝܫ ܠܗ ܒܢܝܐ ܥܘܡܪܐ ܕܡܪܬܝ ܡܪܝܡ، ܐܗܐ ܥܡ ܬܦܪܝܬܐ ܬܪܝ ܡܟܝܢ̈ܐ ܕܒܪܩܐ مولدة، ܚܕ ܩܐ ܡܬܐ ܘܗܝ ܐܚܪܬܐ ܩܐ ܥܘܡܪܐ. ܘܐܕܝܘܡ ܒܚܙܝܐ ܝܘܚ ܩܕ ܢܫܡܬܐ ܕܚܝܘܬܐ ܒܕܥܪܐ ܝܠܗ ܓܘܗ، ܘܕܐܗܐ ܐܣܟܝܡܐ ܣܩܝܠܐ ܘܕܪܝܐ. ܘܒܢܘܢ̈ܐ ܘܒܟܠܝܗܝ ܡܬܘܬ̈ܐ ܦܨܝܚܐ ܝܢܐ ܒܐܗܐ ܦܣܘܥܬܐ ܕܩܝܡ ܠܗ ܒܝܗ ܪܒܝ ܣܪܓܝܣ ܐܓܐ ܓܢ، ܘܛܥܝܢ ܠܗܘܢ ܡܢܬܐ ܪܒܐ ܓܘܪܬܐ ܡܢܗ. ܠܐ والله ܠܐ ܬܚܡܢܚ ܗܘܐ. ܝܥܢܝ ܚܕ ܡܢܕܝ ܡܢ ܐܠܗܐ، ܐܠܗܐ ܒܪܐ ܠܗ ܗܕܟܐ، ܘܐܘܐ ܪܒܝ ܣܪܓܝܣ ܝܠܗ ܩܡ ܥܝܢܢ ܘܡܡܪܛܢ ܐܢܢ ܘܫܟܝܪܐ ܫܡܐ ܕܝܕܗ ܪܘܒܐ، ܐܠܗܐ ܫܟܪܚ ܠܗ ܘܐܘܢ ܫܟܪܚ ܠܗ. ܦܠܝܚܐ ܪܒܐ ܡܡܪܐ ܛܠܢ ܒܬ̈ܐ ܘܡܡܪܐ ܥܕܬܐ ܘܡܡܪܐ ܥܘܡܪܐ، ܡܣܝܐ ܡܝ̈ܐ ܘܐܢܐ ܫܘܠܢ̈ܐ ܟܠܗ ܥܒܝܕܐ ܝܠܗ. ܓܘ ܠܗ ܝܪܬܐ ܛܠܢ ܘمولدات ܙܒܝܢܐ ܘܟܘܣܬܪ ܡܣܐ ܠܗ. ܟܠ ܡܢܕܝ ܡܣܝܐ ܠܢ. أحسن ܫܘܠܐ ܟܐ ܫܟܪܚ ܪܒܐ ܪܒܝ ܣܪܓܝܣ ܘܡܡܢܘܢܐ ܝܘܚ ܡܢ ܕܝܕܗ ܪܒܐ ܘܒܢܐ ܠܗ ܛܠܢ ܒܬ̈ܐ ܘܡܝ̈ܐ ܡܣܐ ܠܗ ܘمشروع ܘܐܢ ܐܠܗܐ ܡܬܐ ܫܪܚ ܓܘ ܕܘܙܢ. والله ܚܝܢ ܠܐ ܗܘܐ ܠܗ ܚܝܐ، ܒܣ ܚܝܢ ܒܝܬܢ ܛܝܢܐ ܗܘܐ ܠܗ. ܗܘܐ ܠܢ ܓܘ ܚܕ ܐܘܕܐ ܙܥܘܪܬܐ ܛܝܢܐ، الحمد لله ܕܐܗܐ ܒܢܐ ܠܗ ܛܠܢ ܒܝܬܐ ܘܐܣܝ ܓܘ ܕܝܕܗ. والله الحمد لله، ܫܟܪܚ ܠܗ ܪܒܐ ܪܒܐ ܪܒܝ ܣܪܓܝܣ، ܐܠܗܐ ܝܗܒܠ ܠܗ ܚܝ̈ܐ ܘܡܣܐ ܠܗ ܛܠܢ ܡܝ̈ܐ، ܠܝܬ ܗܘܐ ܠܢ ܡܝ̈ܐ، ܡܝ̈ܐ ܟܠܗ ܒܓܪܫܐ ܗܘܐ ܠܗ. ܒܬ ܛܢܟܐ ܓܪܫܚ ܗܘܐ ܡܝ̈ܐ، ܘܕܐܓ ܐܝܬ ܠܢ ܡܝ̈ܐ الحمد لله، ܘܒܬ̈ܐ ܒܢܐ ܠܗ ܛܠܢ، ܘكهرباء ܡܣܐ ܠܗ ܛܠܢ مولدة، ܘܥܕܬܐ ܒܢܐ ܠܗ ܛܠܢ، ܐܝ ܗܡ ܡܢܕܝ ܗܘܐ ܠܗ ܥܕܬܐ ܒܢܐ ܠܗ ܛܠܢ، ܘܐܚܢܝ ܟܐ ܫܟܪܚ ܠܗ ܪܒܐ، ܘܟܠ ܝܪܚܐ ܡܣܐ ܠܗ ܛܠܢ مساعدات ܕܝܢ ܟܝܣܝ، ܘܐܝܬ ܠܢ ܝܥܢܝ ܪܒܐ أمور، ܟܐ ܫܟܪܚ ܠܗ ܪܒܐ ܪܒܐ، ܘܠܐ ܒܢ ܝܥܢܝ حتى لساننا عاجز ܝܠܗ ܠشكر ܕܝܕܗ. ܪܒܐ ܪܒܐ ܒܫܟܪܚ ܠܗ، ܘܐܠܗܐ ܝܗܒܠ ܛܠܗ ܚܝܠܐ ܘܩܘܬܐ، ܘܠܫܢܢ عاجز ܝܠܗ ܠشكر ܕܝܕܗ، ܘܠܐ ܒܢ ܝܥܢܝ ܟܡ ܐܡܪܚ ܛܠܗ ܕܡܢ ܕܝܠܗ ܚܕ ܡܢܫܐ ܛܒܐ ܒܫ. ܒܠܐ ܡܬܐ ܕܢܘܗܒܐ ܩܡܨܐ ܟܠܗ ܛܝܢܐ ܗܘܐ ܘܥܦܪܐ ܗܘܐ، ܗܝܓܗ ܕܚܕܟܡܐ ܡܛܪܬܐ ܗܘܐ ܕܠܘ ܦܨܠܝ ܗܘܐ ܪܫܢ. الحمد لله ܕܝܗ ܦܝܫܠܗ ܦܪܕܝܣܐ ܒܚܝܠܐ ܕܣܪܓܝܣ ܐܓܐ ܓܢ ܘܒܚܝܠܐ ܕܦܪܢܣܐ ܘܟܐ ܫܟܪܚ ܠܗ ܟܒܝܪܐ ܟܒܝܪܐ ܟܐ ܫܟܪܚ ܠܗ. ܡܘܥܡܪܗ ܛܠܢ ܒܬ̈ܐ ܘܡܣܐ ܠܗ ܛܠܢ مشروع ܡܝ̈ܐ ܘܗܘܠܗ ܛܠܢ ܚܕ ܟܘܣܬܪ ܘܗܘܠܗ ܛܠܢ مولدة والحمد لله والشكر. ܝܥܢܝ ܦܝܫܠܗ ܦܪܕܝܣܐ. ܟܘܚ ܓܘ ܣܘܪܝܬܘܬܐ ܡܓ ܪܒܝ ܣܪܓܝܣ ܠܐ ܝܠܗ ܥܒܝܕܐ ܬܐ ܣܘܪܝܐ. ܗܘ أول ܐܢܫܐ ܓܘ ܣܘܪܝܐ ܗܕܟܐ ܟܐ ܝܘܬ ܬܐ ܣܘܪܝܐ فقير ܘܗܠ ܕܝܗ ܝܢܐ ܒܢܝܐ 10، ܝܐܡܪܝ 10 ܐܚܪ̈ܢܐ ܓܒܢ̈ܐ. ܐܝ نعم. ܒܢܐ ܠܗ ܛܠܢ ܚܕ ܥܕܬܐ ܓܝ، الحمد لله والشكر. ܝܥܢܝ ܟܒܝܪܐ ܟܒܝܪܐ ܟܐ ܫܟܪܚ ܠܗ. ܫܘܠܦܢܬܐ، ܒܫܝܦܘ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܬܐ. ܟܠ ܢܦܣ ܡܪܡܚ ܩܠܢ، ܕܘܢܝܐ ܠܐ ܡܢܫܝܐ ܠܢ، ܡܢܕܪܫ ܡܪܡܚ ܠܗܘ ܐܬܢ، ܐܚܢܢ ܝܠܗ ܝܠ̈ܐ ܕܝܠܢ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܦܘܠܚܢܐ ܕܒܪܘܢܐ ܒܪܬܐ. ܝܐ ܐܬܪܝ ܒܬܫܥܝܬܟ ܚܩܝܪܐ، ܐܕܝܘܡ ܠܟܪܡܐ ܕܟܐܦ̈ܐ ܚܕܝܪܐ، ܒܬ ܙܪܥܚ ܘܪܕܐ ܒܬܪ ܘܪܕܐ، ܡܢ ܕܫܬܐ ܗܠ ܛܘܪܐ ܠܛܘܪܐ. ܚܙܝܢ̈ܢ ܚܒܝܒ̈ܐ، ܐܗܐ ܝܗܘܐ ܙܘܠܐ ܐܫܬܪܝܐ ܒܘܬ ܦܘܠܚܢ̈ܐ ܘܬܪܡܝܬܐ ܬܫܡܫܬܢܝ̈ܐ، ܐܢܝ ܕܩܝܡ ܠܗ ܒܝܗܝ ܣܝܥܬܐ ܥܠܝܬܐ ܕܨܒܘܬܐ ܕܟܠܕܝ̈ܐ ܣܘܪ̈ܝܢܝܐ ܐܬܘܪ̈ܝܐ، ܕܝܠܗ ܒܪܫܢܘܬܐ ܕܪܒܝ ܣܪܓܝܣ ܐܓܐܓܢ. ܘܐܝܟ ܕܚܙܝܐ ܝܬܘܢ ܒܕܥܒܪ ܘܚܙܐ ܠܘܟܘܢ ܗܕܝܐ، ܟܡܐ ܬܪܡܝܬܐ ܝܨܘܦܬܢܝܬܐ ܦܝܫܐ ܝܠܗ ܥܒܝܕܐ ܩܐ ܒܢܝ̈ ܥܡܢ ܓܘ ܟܠܝܗܝ ܡܬܘܬ̈ܐ ܕܐܬܪܐ. ܘܕܐܗܐ ܦܘܠܚܢܐ ܕܠܐ ܝܠܗ ܩܝܡܐ ܒܝܗ ܗܝܟ ܚܕ ܐܢܫܐ ܒܕܥܒܪ ܝܢ ܚܕ ܫܘܬܐܣܐ ܝܢ ܚܕܐ ܟܢܘܫܬܐ، ܐܗܐ ܝܠܗ ܫܪܪܐ ܕܐܕܝܘܡ ܒܚܙܝܐ ܝܘܚ ܕܡܬܘܬ̈ܢ ܪܘܝܚܐ ܘܒܢܝܢܐ ܚܕܬܐ، ܐܘܪ̈ܚܬܐ ܦܬܝܚ̈ܐ، ܒܪܩܐ ܘܡܝ̈ܐ ܡܛܝܐ ܠܒܬܘܬܝܗܝ. ܚܙܝܢ̈ܢ ܡܘܚܒ̈ܐ، ܐܡܝܢܐܝܬ ܒܬ ܗܘܚ ܥܡܘܟܘܢ ܒܡܚܙܝܬܐ ܕܟܠ ܚܘܦܛ̈ܐ ܘܦܘܠܚܢ̈ܐ ܕܩܝܡ ܠܗ ܒܝܗܝ ܪܒܝ ܣܪܓܝܣ ܐܓܐܓܢ ܡܢ ܒܢܝܬܐ ܕܡܬܘܬ̈ܐ ܘܫܪܟܐ ܕܬܪܡܝܬܐ ܕܥܬܝܕ ܩܘܪܒܐ. ܐܗܐ ܕܪܓܘܫ ܬܫܡܬܐ، ܡܢܕܪܫ ܦܝܫܐ ܕܘܪܒܬܐ، ܐܢ ܐܫܝܬܐ ܠܐ ܗܘܝܠܗ، ܫܪܐ ܗܝ ܫܝܬܐ ܐܚܪܬܐ. ܟܠ ܚܕ ܒܐܝܕܗ ܫܦܢܬܐ، ܒܫܝܦܘ ܫܡܐ ܕܐܘܡܬܐ، ܫܡܫܐ ܠܐ ܗܘܝܐ ܫܝܦܐ، ܐܘܡܬܢ ܦܝܫܐ ܫܡܫܢܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܐܗܐ ܐܬܢ ܕܝܠܗ ܣܬܝܪܬܐ، ܒܬ ܙܩܪܚ ܠܗ ܡܠܬܐ ܒܡܠܬܐ، ܒܗܝܒܝ ܕܐܒܗܬܢ، ܒܝܘܠܦܢܐ ܕܒܪܘܢܐ ܒܪܬܐ. ܓܗܐ ܐܚܪܬܐ ܐܗܐ ܐܬܐ، ܒܙܩܪܚ ܠܗ ܡܠܬܐ ܒܡܠܬܐ. ܐܢ ܐܕܝܘܡ ܠܐ ܗܘܝܠܗ ܩܘܕܡܐ، ܐܫܝܬܐ ܠܐ ܫܝܬܐ ܐܚܪܬܐ. ܪܦܪܦ ܐܚܙܘܢ̈ܐ ܩܕܡܝ̈ܐ، ܝܐ ܐܬܪܐ ܕܐܫܘܪ̈ܝܐ. ܪܦܪܦ ܝܐ ܐܝܩܪܟ ܪܡܐ، ܡܢ ܒܢܘܢ̈ܟ ܩܒܠ ܫܠܡܐ. ܩܛܝܥܐ ܝܢܐ ܥܒܕܐ ܒܢܘܢ̈ܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢ̈ܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܩܛܝܥܐ ܝܢܐ ܥܒܕܐ ܒܢܘܢ̈ܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢ̈ܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܚܐܪܘܬܐ ܒܬ ܡܡܛܝ ܠܟ.